खंडगिरी जय बण गुप्त स्थान महा महा सिद्ध साधु करती ध्यान ये सिद्ध साधु माने साधना करती सुना चाहिए रूपा चाहिए हीरा चाहिए लीला चाहिए मोती चाहिए माणिक चाहिए शक्ति चाहिए मुक्ति चाहिए प्राप्ति चाहिए सबकिछ खंडगिरी अच्छी से लोक चलिकी आसी पार ना भय करते एबे भी लोक भय कर कहीं से बाघ भालू को भय करते लोक आसी पार ना बर्तमान मेलार एत समागम एत भिड़ जहाँकि लोक आसी पार ना खंडगिरी जे बण गुप्त स्थान अये महा महासिद्ध साधु करती ध्यान खंडगिरी हूँ महासिद्ध स्थान 1987 मसीहा ठारू खंडगिरी माँ बारभोजी सहित अधम छुआबाजी जोड़ी समस्ते एकत्रित सर्वे होइबे एकमुख डाकिबे नारायण रख किंतु से समय आसी सर्वे होइबे एकमुख डाकिबे माँ बारभोजी रख चुटी सब पाची गलानी तथापि छुआ बाबा मत डाकुचंती एटा ही मते आनंद लागुची जे मते छुआ वर्तमान सुद्धा मु छोट पिला ही अछि जमुची खंडगिरी मेला कोठना कोठी साधु संतक आगमन रे पूरा परिवेश जदि कहबा भक्तिमय होई उठी आध्यात्मिकता रे भरी उठी आमर ए खंडगिरी माटी तेरे वर्तमान आमे आसी पहुंची खंडगिरी कुंभ महामेला रे छुआ बाबा पाखरे से आमे जहाँ देखिलु सेठारे चॉकलेट फिंगी तांको भक्त श्रद्धालु माननकु तांकर आशीर्वाद मध्य देउछंती तेबे से छुआ बाबा भाबरे खंडगिरी मेला रे तांको ना को विख्यात करिसंती आसंतु तांकोटु पचारि बुझबा कोन ए चॉकलेट फिंगीबार महात्म्य रहिछि छुआ बाबा को पाखरु ही सुनिया बाबा प्रणाम हमको टिके आशीर्वाद कर दियंतु आगे जय जगन्नाथ भक्त वृंद जय जगन्नाथ जय पंचशखा महापुरुष जय माँ बारभोजी देवी जगतर कल्याण करंतु भगत मानकर कल्याण करंतु विश्ववासी कल्याण करंतु संत समाज कल्याण करंतु सनातन धर्म सुरक्षा हो सर्वे बोलान गवार हरि बोल आज्ञा बाबा चॉकलेट फोपाड़ी आपण दउछंती भक्त श्रद्धालु को आशीर्वाद कोन ए चॉकलेट फिंगीबार रहस्य मुख्य कथा रहस्य किसी ना कारण मोर सब दाढ़ी चुटी सब पाची गलानी तथापि छुआ बाबा मत डाकुचंती एटा ही मते आनंद लागुची जे मते छुआ वर्तमान सुद्धा मु छोट पिला ही अच्छी तेणुक जदि मु छोट पिला तेणुक छोट पिलांकर कार्य ही करुच्ची किंतु समय थिला बा वर्तमान भी मध्य आपण प्राय पुरपल्ली ग्राम अंचल देखुथिबे नाम संकीर्तन अष्टप्रहरी नगरी जाग यज्ञ ए सब क्षेत्र में हरिलुट गोटे कार्य थाए से हरिलुट समय चॉकलेट एवं बिस्कुट पैकेट एवं अन्यान्य फल नड़िया एसब वितरण करा जाए फिंगा जाए ताकू हरिलुट को आदर सहित गोटे कि खाती तेणुक से समय फोपाड़ती किए ना बड़ लोक मैंने खाती किए ना छोट छुआ मैंने किंतु आज छोट छुआ फोपाड़ुची बड़ लोक वयस्क लोक वृद्ध वृद्धा एवं ऑफिसर आईएएस ऑफिसर ओएस ऑफिसर कौन कौन मंत्री पंचायत कौन से राजा कौन प्रजा कौन ट्रली वाला रिक्शा वाला कौन किसी बात विचार ना ये समस्ते एकत्रित सर्वे होइबे एकमुख डाकिबे नारायण रख किंतु से समय आसी सर्वे होइबे एकमुख डाकिबे माँ बारभोजी रख ये बारभोजी ना प्रचार प्रसार पाई जगतर कल्याण पाई भगत मानकर कल्याण पाई परकु आपणार करिवा पाई एक जोगसूत्र पाठ कले तृप्ति हेब ना आज्ञा तेरे आपण छुआ बाबार नाम को यथेष्ट भाव में सार्थकता देउछंती चॉकलेट फोपाड़ुछंती आज्ञा आज्ञा तेरे आपण सहित एक घोड़ा मध्य आसी से घोड़ा को केउठु आनिछंती कोन तार मध्य विशेषत्व रहउची घोड़ाटी मोर आ माँ मध्य मो पाखरे अछि आर बापा मध्य मो पाखरे अछि दीटा कला घोड़ा मोर अछंती कला माई गोटे कला अंडरा गोटे एवं आउ दीटा अंडरा कला मध्य थिले प्रथम वर्ष मध्य आसीथिले दुईटा घोड़ा एवं ए वर्ष घोड़ा आनिबार उद्देश्य नथला गला वर्ष भी आनी नथली ए पिला माने एठी थटारे गेले कथाता होतले बाबा आ घोड़ा अछि ना काउ देई देलो ना बिकी देलो पैसा पत्र अभाव पड़ा बिकी देल मुझे नाई रे पिला बिकी ना अच्छी ना आणलनि कहीं मुझे आनी कौन सब टाइली फाइली पड़गला ये सब चिकनिया होगा घोड़ा गोड़ खसब आनले असुविधा हम लोक मैंने यातायात असुविधा फांका जगह था ये लाट्रिन तैयारी होता ये घर तैयारी होता तेणुक आमको सुविधा जगह था आम गोटे कौन 5टा घोड़ा बांधले चली था तेणुक बर्तमान सब म्यूनिसिपालिटी आरंभ कर साधु सत मानकर प्रादुर्भाव और समागम सब दिन दिन वृद्धि पाँच तेणुक मना कली ना ना सतरे बाबा आप ना बोधे बोले अच्छा ना यदि कहूँ घंटा घंटा अपेक्षा कर घोड़ा आसी पहुँचो गोटे घंटा 1.5 घंटा भितर आसी घोड़ा पहुँचीगला तेणुक माँ बापा दी जन को आनी जगह रखी हम नहीं बोली केवल ता छुआटी केवल आनी आ ना मुझे टाइगर घोड़ार नाम टाइगर दिया जाए काई केमिति कारण ये टाइगर भाया मो खेल बुल डेब आग गोड़ 2टा पुट ठिया कर डेब पूरा टाइगर भाया
ଆକ୍ରମଣ କଲା ଭଳିଆ ଆସିବ କିଛି କରିବ ନାହିଁ। ଆଜ୍ଞା ତେବେ ଖଣ୍ଡଗିରି ମେଳାକୁ ଏଇ ବର୍ଷ ଆସିଛନ୍ତି ନା ଆଗରୁ ମଧ୍ୟ ଆସିଛନ୍ତି ବାବା? 1987 ମସିହା ଠାରୁ ଖଣ୍ଡଗିରି ମା ବାରଭୋଜୀଙ୍କ ସହିତ ଏ ଅଧମ ଛୁଆବାଜି ଯୋଡ଼ି ହେଇଛି। ଆଜ୍ଞା ତେବେ କ'ଣ ରହିଛି ବିଶେଷତ୍ୱ? ଭକ୍ତ ଶ୍ରଦ୍ଧାଳୁ ଏଠାରେ ଆସୁଛନ୍ତି, ଆପଣଙ୍କ ପ୍ରତ୍ୟେକ ଦିନ ଦର୍ଶନ କରୁଛନ୍ତି, ଆଶୀର୍ବାଦ ନେଉଛନ୍ତି, ତେବେ ଖଣ୍ଡଗିରି ମେଳାରେ ବିଶେଷତ୍ୱ ଆପଣ କ'ଣ ଦେଖୁଛନ୍ତି ଆଉ ଏହାର ମହାତ୍ମ୍ୟ ବିଷୟରେ, ଏ ପୀଠର ମହାତ୍ମ୍ୟ ବିଷୟରେ, ଏ ଆସ୍ଥାନର ମହାତ୍ମ୍ୟ ବିଷୟରେ କ'ଣ କହିବାକୁ ଚାହିଁବେ? ବହୁତ ବଢ଼ିଆ ପ୍ରଶ୍ନଟି ପଚାରିଲ। ଖଣ୍ଡଗିରି ଯେ ବଣ ଗୁପତ ସ୍ଥାନ ଆଉ ଏ ମହାସିଦ୍ଧ ସାଧୁ କରନ୍ତି ଧ୍ୟାନ। ଖଣ୍ଡଗିରିଟି ହେଉଛି ମହାସିଦ୍ଧ ସ୍ଥାନ। ସନ୍ଥ ସାଧୁ ମଠ ମହନ୍ତ ମାନେ ପ୍ରଚାର ପ୍ରସାର କରନ୍ତି, ସାଧନା କରନ୍ତି ଏବଂ ସାଧନାର ସିଦ୍ଧି ପ୍ରାପ୍ତ ମଧ୍ୟ ହୁଅନ୍ତି। ବର୍ତ୍ତମାନ ସମୟରେ ପୁରୀ ଦେଖନ୍ତୁ ଆପଣ, ଶ୍ରୀକ୍ଷେତ୍ର ଭଳି କ୍ଷେତ୍ର, ଆମର ଚାରିଧାମ ଭିତରେ ପୁଣ୍ୟକ୍ଷେତ୍ର, ସେହି ଶ୍ରୀକ୍ଷେତ୍ରରେ ସାଧୁ ସନ୍ଥମାନେ ବସବାସ କରିବା ପାଇଁ 752 ମଠ ପ୍ରମାଣ ଅଛି ବୋଲି ଆପଣ 840 ବହି ଧରେ, 8 ଭଜନ ଯେଉଁ ଆମର ବହି ଅଛି, 8 ଭଜନ ବହି ଧରେ ଲେଖା ଅଛି। ଏବଂ ଅନ୍ୟାନ୍ୟ ସାଧୁ ସନ୍ଥମାନଙ୍କୁ ପଚାରିଲେ, ନଚେତ ବୟସ୍କ କୌଣସି ବ୍ୟକ୍ତି ସାଂସାରିକ ଲୋକଙ୍କୁ ମଧ୍ୟ ପଚାରିଲେ ସେମାନେ କହିପାରିବେ ଯେ ପୁରୀରେ କେତୋଟି ମଠ ଅଛି ନା 752 ମଠ। ଯଦି କୌଣସି ସାଧୁ ସନ୍ଥ ରାସ୍ତାରେ ଯିଏ ପାଦ ଦେଇଥାଏ ତାଙ୍କୁ ପଚାରେ ଖଣ୍ଡଗିରିରେ କେତୋଟି ଗୁମ୍ଫା ଅଛି ନା 752 ଗୁମ୍ଫା। କାହିଁକି ସେଠି 700 ମଠ ରହିଲା, ଏଠି 700 ଗୁମ୍ଫା ରହିଲା? ନା ଏଠି ଗୁମ୍ଫାରେ ସାଧନା କରନ୍ତି, ସେଠି ମଠରେ ରହିକିନି ଜଗତର କଲ୍ୟାଣ କରନ୍ତି। ଇଏ ହେଉଛି ପ୍ରଥମ ବିଶେଷତ୍ୱ। ଦ୍ୱିତୀୟ ବିଶେଷତ୍ୱ, ଏ ଜାଗା ଦିନ ଥିଲା ଲୋକମାନେ ଯାତାୟାତ କରିବା ପାଇଁ ଭୟ କରୁଥିଲେ। ଏ ରାସ୍ତା ମଝି ରାସ୍ତା ନଥିଲା, ମୁଁ ଆସିଥିଲି, ଏ ମଝି ରାସ୍ତା ହେଇନଥିଲା। ଏ ମଝି ରାସ୍ତା ହେଲା, ଡିଭାଇଡେସନ ହେଲା, ପିଚୁ ହେଲା, ତାପରେ ଟିକେଟ ହେଉନଥିଲା, ଟିକେଟ ହେଲା, ପ୍ରଥମ ସେପଟ ହେଲା, ଏଇଟା ଏବେ ହେଲା। ରାସ୍ତା ଟ୍ରାଫିକ ପାଖରେ ପର୍ଯ୍ୟନ୍ତ ଆସି ହେଉନଥିଲା, ଲୋକ ଭୟ କରୁଥିଲେ। ସେତେବେଳେ ଥିଲା ମଧ୍ୟ ଲୋକ ଚାଲିକିନି ଆସିପାରୁନଥିଲେ, ଭୟ କରୁଥିଲେ। ଏବେ ବି ମଧ୍ୟ ଲୋକ ଭୟ କରୁଛନ୍ତି। କାହିଁକି ନା ସେତେବେଳେ ବାଘ ଭାଲୁକୁ ଭୟ କରୁଥିଲେ, ଲୋକ ଆସିପାରୁନଥିଲେ। ବର୍ତ୍ତମାନ ମେଳାର ଏତେ ସମାଗମ, ଏତେ ଭିଡ଼, ଯାହାକି ଲୋକ ଆସିପାରୁନାହାନ୍ତି। ତାହା ମଧ୍ୟ ଏକ ପ୍ରକାର ଭୟ। କିଏ କହୁଛି ମୁଁ ଅଣାଗାଣ୍ଠି ଲଗେଇଛି ଛିଡ଼େଇ ନେଇଯିବ, କିଏ କହୁଛି ମୋ ପକେଟରେ ପଇସା ରଖିଛି ତାକୁ ନେଇଯିବ। ମାନେ ଏତେ ଲୋକ। ସେତେବେଳେ ଗୋଟିଏ ଲୋକ ନଥିଲେ, ଜଣେ ଲୋକ ଆସୁଥିଲା କି ତା ସହିତ ଜଣକୁ ଧରିକିନି ଆସୁଥିଲା, କାଳେ ହେଟାଟା ବାହାରି ପଡ଼ିବ କି? ତେଣୁକରି ଭୟ ଥିଲା ସେତେବେଳେ, ବର୍ତ୍ତମାନ ମଧ୍ୟ ଭୟ ଅଛି, ଦୁଇ ପ୍ରକାର। ତେଣୁକରି ଆହୁରି ତୃତୀୟ ବିଶେଷତ୍ୱ ଅଛି। ସେତେବେଳେ ଆମେମାନେ ଏ ଓଡ଼ିଶାର କିଛି ସାଧୁ ସନ୍ଥମାନେ ଗୁପ୍ତରେ ଅଛନ୍ତି। ଏଇ ଖଣ୍ଡଗିରି ଆପଣ ଯେଉଁ ଠିଆ ହେଇଛନ୍ତି ନା, ଏ ମାଟି ତଳେ ବର୍ତ୍ତମାନ ଯେଉଁ ଜାଗାରେ ଠିଆ ହେଇଛନ୍ତି ସେଇ ଜାଗାରେ ଆପଣ ଖୋଳନ୍ତୁ, 20-30 ଫୁଟ ଖୋଳନ୍ତୁ, 25 ଫୁଟ ଖୋଳନ୍ତୁ, 50 ଫୁଟ ଖୋଳନ୍ତୁ, ଆଉ ତଳେ ମଧ୍ୟ ଜଣେ ସାଧୁଙ୍କର ଆସ୍ଥାନ ଆପଣ ପାଇବେ। କାରଣ ଖଣ୍ଡଗିରି ସ୍ଥାନେ ସ୍ଥାନେ ମାଟି ଗୁଡ଼ି କଥା କହିବ, କାରଣ ମାଟି ଗୁଡ଼ି ହିଁ ସାଧୁଙ୍କର ସ୍ଥାନ। ଆପଣ ଖଣ୍ଡଗିରିରେ ବର୍ତ୍ତମାନ ଗୁପ୍ତ ଗୁମ୍ଫା କେତେ ସବୁ ମୁଦ୍ରିତ ହେଇକି ଅଛି, ଆପଣ ସେସବୁ ଜାଗା କ'ଣ ଦେଖିଛନ୍ତି? ପଥର ଆଡ଼େଇ ଦେଲେ ତା ଭିତରୁ ଯାଇ ହେବ, ପୁରା ତଳ ପର୍ଯ୍ୟନ୍ତ ଯାଇ ହେବ, ପାହାଚ ଭଳିଆ ସିଡ଼ି ଭଳିଆ ସବୁ ଅଛି। ଆପଣ କହିବା ଟିକେ ଆମକୁ ଦେଖେଇ ଦିଅନ୍ତୁ, ନାହିଁ, ସେଟା ଯୁକ୍ତିଯୁକ୍ତ କଥା ନୁହେଁ। କିନ୍ତୁ ସେ ସାଧୁମାନଙ୍କ ପାଇଁ ଆପଣ କ'ଣ ସାଧୁ ହେଲେଣି? ଆପଣ ଶାସନ ପ୍ରଶାସନ, ସମାଜ, ସାମାଜିକ ଏବଂ ନାଗରିକ। ତେଣୁକରି ଆପଣମାନଙ୍କ ପାଇଁ ଘର, ଇନ୍ଦିରାବାସରୁ ଆରମ୍ଭ କରି ବିଜୁ ଯୋଜନା କେତେ କ'ଣ ସବୁ ସରକାର ଦେଉଛନ୍ତି, କିନ୍ତୁ ଆମମାନଙ୍କ ପାଇଁ ହେଉଛି ଖଣ୍ଡଗିରି। ତେଣୁକରି ଯେତେବେଳେ ସାଧୁ ସନ୍ଥମାନେ ଧ୍ୟାନ କରନ୍ତି, ଧାରଣା କରନ୍ତି, ଯୋଗ କରନ୍ତି, ତପ କରନ୍ତି, ସାଧନା କରନ୍ତି ସିଦ୍ଧିପ୍ରାପ୍ତ ପାଇଁ, ଏ ଏକାମ୍ର କାନନ, ଏକାମ୍ର ବନ, ଏକାମ୍ର କାନନ ହେଲା ଲିଙ୍ଗରାଜ ମନ୍ଦିର, ଆପଣଙ୍କର ରାମେଶ୍ୱର ମନ୍ଦିର। ଏକାମ୍ର ବନ ହେଲା ଖଣ୍ଡଗିରି। ଏକାମ୍ର କାନନ, ଏକାମ୍ର ବନ। এই একাম্র বনরে, একাম্র চিত্তরে, একান্ত চিত্তরে, একান্ত ভাবরে এক ব্রহ্মকু মানে একাক্ষর ব্রহ্মকু ধারণ করি হৃদୟରେ ଓଙ୍କାର ପୁରୁଷକୁ ଚିନ୍ତନ କଲେ ଭଗବାନଙ୍କ ସହିତ ସାନ୍ନିଧ୍ୟ ଲାଭ କରିବା ପାଇଁ ଅତି ଖୁବ୍ କମ୍ ସମୟ ଭିତରେ ହୁଏ। ଯେଉଁଟାକି ଓଡ଼ିଶାର ଅନ୍ୟ ଜାଗାକୁ ଗଲେ ଯେମିତି ଆମର 51 ଶକ୍ତି କ୍ଷେତ୍ର ଅଛି, ମାତା ପାର୍ବତୀଙ୍କର 51 ଶକ୍ତି କ୍ଷେତ୍ର ଅଛି, ତା ଭିତରେ ଗୋଟିଏ କ୍ଷେତ୍ର ଆମ ଓଡ଼ିଶା ଭିତରେ ଅଛି। କେଉଁ କ୍ଷେତ୍ର ଜାଣିଛନ୍ତି? ତାହା ହେଉଛି ବିରଜା କ୍ଷେତ୍ର। ତେଣୁକରି ଏଇଭଳି ହିସାବରେ 51 କ୍ଷେତ୍ର ଠାରୁ ଶୀର୍ଷ କ୍ଷେତ୍ର ହେଉଛି ଖଣ୍ଡଗିରି କ୍ଷେତ୍ର। ତେଣୁକରି ଏ ଖଣ୍ଡଗିରିରେ 4 ଧାମ, 4 ଦିଗ, 4 ବେଦ, 5 ବେଦ ଏବଂ 5ଟି ଯୁଗର ସମସ୍ତ ସାଧୁ ସନ୍ଥମାନେ ଗୁପ୍ତରେ ବର୍ତ୍ତମାନ ସୁଦ୍ଧା ସାଧନା କରୁଛନ୍ତି। ଗୋଟେ ବର୍ଷ ଆପଣମାନଙ୍କ ସମ୍ମୁଖକୁ ଆଣିଥିଲି, ଏ ଅଧମ ଛୁଆବାଜି ଆଣିଥିଲା 2 ବର୍ଷ ପୂର୍ବରୁ 251 ବର୍ଷ ଜଣେ ସାଧୁଙ୍କୁ ଆମନ୍ତ୍ରଣ କରିଥିଲି, ମଧ୍ୟ ଏ ଜାଗାକୁ ଆସିଥିଲେ, ଜନସମୁଦ୍ରକୁ ମଧ୍ୟ ଆଶୀର୍ବାଦ ଦେଇଥିଲେ। କିଛି ଲୋକ ମଧ୍ୟ ଦେଖିଛନ୍ତି। ସ୍ୱଳ୍ପ ସମୟ ପାଇଁ ପ୍ରଚାର, ମାନେ ତାଙ୍କର ପ୍ରମାଣ ମୁଁ ଦେଇନଥିଲି, ସେ କହିଥିଲେ ମୋର ପ୍ରମାଣ ଦେବୁ ନାହିଁ, ଖାଲି ହାଡ଼ ଆଉ କିଛି ନଥିଲା, ଖାଲି ଚମ ଢାଙ୍କି ହେଇଥିଲା। ଏଇ ଖଣ୍ଡଗିରିରେ ଅଛନ୍ତି, ରହୁଛନ୍ତି ମଧ୍ୟ। ତେଣୁକୁ ଚିନ୍ତା କରନ୍ତୁ। ଖଣ୍ଡଗିରିର ବିଶେଷତ୍ୱ ମା ପଚାରିଲ, ବହୁତ ବଢ଼ିଆ ପ୍ରଶ୍ନଟି ପଚାରିଲ। ଅନ୍ୟ କୌଣସି ମିଡ଼ିଆ ମଧ୍ୟ ଏ ଜିନିଷ ନେଇନାହିଁ, କିନ୍ତୁ ଖଣ୍ଡଗିରିର ବିଶେଷତ୍ୱ ବହୁତ କିଛି ଅଛି।
ଯଦି ସୁନା ଚାହିଁବ, ରୂପା ଚାହିଁବ, ହୀରା ଚାହିଁବ, ଲୀଳା ଚାହିଁବ, ମୋତି ଚାହିଁବ, ମାଣିକ ଚାହିଁବ, ଶକ୍ତି ଚାହିଁବ, ମୁକ୍ତି ଚାହିଁବ, ପ୍ରାପ୍ତି ଚାହିଁବ, ସବୁକିଛି ଖଣ୍ଡଗିରିରେ ଅଛି। ଆମ ଓଡ଼ିଶା ଏଭଳି ରାଜ୍ୟ, ଅନ୍ୟ ରାଜ୍ୟମାନଙ୍କରେ କେଉଁଠି ତେଲ ଅଛି, କେଉଁଠି ଇତ୍ୟାଦି ଇତ୍ୟାଦି ସୁନା ଅଛି, କିନ୍ତୁ ଆମ ଓଡ଼ିଶା ଏଭଳି ରାଜ୍ୟ, ଆମ ଓଡ଼ିଶା ନଈ ବାଲି ବିକିଲେ ରାଜ୍ୟ ଚଳିଯିବ। ନଈରେ ଯେତିକି ବାଲି, ସେ ବାଲି ବିକିଲେ ରାଜ୍ୟ ଚଳିଯିବ। ଜଙ୍ଗଲ ଯେତିକି କାଠ, କାଠ ବିକିଲେ ଚଳିଯିବ। କ'ଣ ଦରକାର ଆମ ଓଡ଼ିଶାରେ, କ'ଣ ନାହିଁ? ଓଡ଼ିଶା ସୁନାର ଓଡ଼ିଶା, ଏଇ ସୁନାର ଓଡ଼ିଶା, ସୁନାର ଭାରତ ପ୍ରମାଣ ନାଁ ଦେଇଛି। ତେଣୁକରି ଖଣ୍ଡଗିରି ଯେ ବଣ ଗୁପ୍ତ ସ୍ଥାନ, ମହା ମହା ସିଦ୍ଧ ସାଧୁ କରନ୍ତି ଧ୍ୟାନ। ଏଠି ସିଦ୍ଧ ସାଧୁମାନେ ସାଧନା କରନ୍ତି। ଆପଣମାନଙ୍କ ପାଖରେ ବର୍ତ୍ତମାନ ଯେଉଁ କୁମ୍ଭମେଳାରେ ଯେଉଁ ଦେଖୁଛନ୍ତି, ମିଡ଼ିଆ ଦେଖୁଛନ୍ତି, ବର୍ତ୍ତମାନ ସବୁ ସାଧୁ ସନ୍ଥମାନେ ଉପସ୍ଥିତ ଅଛନ୍ତି। ଆପଣମାନେ ଭାବୁଥିବେ ଛୁଆବାଜି କହୁଛନ୍ତି, ନାହିଁ, ଆପଣମାନେ ପରୀକ୍ଷା କରିବାର ଶକ୍ତି ଆପଣମାନଙ୍କ ପାଖରେ ଭଗବାନ ଦେଇଛନ୍ତି। ଆପଣମାନେ ପରଖିବେ। ଛୁଆବାଜି କହୁଛି ଭଗବାନ ତା ନୁହେଁ, ଛୁଆବାଜି କହୁଛି ବାବାଜୀ ତା ନୁହେଁ। ଆଜ୍ଞା, ଯେତେ ବାବାଜୀ ଅଛନ୍ତି, ଯେତେ ସାଧୁ ଅଛନ୍ତି, ଯେତେ ସନ୍ଥ ଅଛନ୍ତି, ଯେତେ ମଠ ମହନ୍ତ ଅଛନ୍ତି, ଯେତେ ମହାତ୍ମା ଅଛନ୍ତି, ଯେତେ ମହାରାଜ ଅଛନ୍ତି, ଯେତେ ଶଙ୍କରାଚାର୍ଯ୍ୟଙ୍କ ଠାରୁ ଆରମ୍ଭ କରିକିନା ଆମର ଧର୍ମ ରକ୍ଷକ ପର୍ଯ୍ୟନ୍ତ ଅଛନ୍ତି, ସମସ୍ତଙ୍କର ପଦରଜ ଗଠିତରେ ତିଆରି ହେଇଛି ଛୁଆବାଜି। କିନ୍ତୁ ଆପଣମାନଙ୍କୁ ମୁଁ ଭରସା ଦେଉଛି, ଆପଣମାନଙ୍କର ସମସ୍ତ ସମସ୍ୟାର ସମାଧାନ କରିବା ପାଇଁ ମଧ୍ୟ ପ୍ରତିଶ୍ରୁତି ଦେଉଛି। କିନ୍ତୁ ଆପଣମାନେ ବ୍ରହ୍ମାଣ୍ଡେ ବ୍ରାହ୍ମଣ ବୋଲି ନ ମର। ଆପଣମାନେ ଗୋଟି ଗୋଟି ପରୀକ୍ଷା କରି ଚାଲନ୍ତୁ। କାଲି ସକାଳେ ଗଲା ବର୍ଷ ଯିଏ ଝାଡ଼ୁ ମାରୁଥିଲେ, ଯିଏ ପତ୍ର ଉଠାଉଥିଲେ, ଏ ବର୍ଷ ଆପଣ ଦେଖି ସମ୍ପୂର୍ଣ୍ଣ ନାଗା ଅଛନ୍ତି, ସମ୍ପୂର୍ଣ୍ଣ ଇତ୍ୟାଦି ଅଛନ୍ତି। ତେଣୁକରି କାହା ବାବଦରେ ଆମେ କହିବାଟା ଉଚିତ ନୁହଁ। କିନ୍ତୁ ଆମର ଯାହା ବି ହେଲେ ଆମ ସଙ୍ଗତକୁ ଆସିଛନ୍ତି, ସେ ଆମଠୁ ମାଡ଼ ଖାଉଛନ୍ତି, ଆପଣଙ୍କଠୁ ମାଡ଼ ନ ଖାଆନ୍ତୁ, କହିବା କଥା। କେବଳ ସମାଜକୁ ଯଦି ଜଣେ ମୂର୍ଖକୁ, ଜଣେ ଯାନ୍ତ୍ରିକକୁ, ଜଣେ ତାନ୍ତ୍ରିକକୁ ଭଗବାନ ସଜାଉଥିବା ଲୋକମାନେ ହେଉଛନ୍ତି ଆପଣମାନେ। ଯଦି ତାଙ୍କୁ ଭଗବାନ ସଜେଇଲା ପରେ କଳୁଷିତ କରିକିନି ଥାନା ଫାଣ୍ଡି ଭିତରେ ପୁରଉଛନ୍ତି ଆପଣମାନେ। କିନ୍ତୁ ଆପଣମାନେ ପ୍ରଥମେ ଚିହ୍ନି ପାରୁନାହାନ୍ତି, ଆପଣମାନେ ଭ୍ରମରେ ପଡ଼ୁଛନ୍ତି, ଭ୍ରମରେ ପଡ଼ିକିନି ଜଗତକୁ ଭ୍ରମେଇ ଦେଉଛନ୍ତି। ତେଣୁକରି ଆପଣ ସଚେତନ ହୁଅନ୍ତୁ, ଜାଗ୍ରତ ହୁଅନ୍ତୁ। ଜୟ ଜଗନ୍ନାଥ ମହାପ୍ରଭୁ, ଜୟ ଜଗନ୍ନାଥ। ধন্যবাদ বাবা। ছুয়া বাবা দেখুলে কিভাবে সুন্দর ভাবে এই খণ্ডগিরি পীঠর মাহাত্ম্য বিষয়ে, অলৌকিকতা বিষয়ে কিভাবে ভাবে ভক্ত শ্রদ্ধালু কেতে সুন্দর বার্তা দেউলে। সে এই খণ্ডগিরি পীঠকু বহু আবাহমান কালর আসুচার, সে সময় দেখিছেন যেতবে জনে দুই জন লোক আসুলে, কিন্তু বর্তমান যেভাবে ভাবে ভক্ত শ্রদ্ধালু গহলি চহলি এখানে সুଅ ছুটুছি, তাহলে সে কোণ না কোণ বিশেষ ভাবে স্বাগত করছেন। তা সহিত খণ্ডগিরি পীঠর যে মাহাত্ম্য কথা বখাণুলে, তাহা নিশ্চিন্ত ভাবে আম এক গর্ব গৌরবর বিষয়। মু মো ক্যামেরা पर्सन राकेश भाई को कहवाक चाहिए, बाबा जो टाइगर ना दि जाए, जो घोड़ा को तार छुआ घोड़ाटी अवश्य, किंतु ता ना जेहेतु टाइगर दिखाई, आम तार भिजुआल नेबाक चाहबू के भाव में छुआ बाबा यार बाबा को रखिंट, यार माँ को रखिंट। जेहेतु खंडगिरी पीठ को बर्तमान तांकर बाबा माँ को आने को असुविधा होती, किंतु छुआ बाबाटी आसी ना टाइगर दि जाए। जहाँ छुआ बाबा कहबार रही जे ये घोड़ाटी कड़े टाइगर भली कुदा मारुची, डिया मारुची, टाइगर सदृश भारी शक्तिशाली बलशाली, से छुआ बाबा यार ना टाइगर देइचंती। बहुत खुशी अच्छा यार से एठाकू नहीं आसी, तार सेवा जत्न करुँच। देखिपुं कि भाव में छुआ बाबा से छोट घोड़ाटी को केते सुंदर भाव में श्रद्धा करुँच, सम्मान करुँच। से छुआ घोड़ाटी जे रही से खूब सुंदर भाव में छुआ बाबा सहित एक छोट पिला सदृश खेलिबार लगी। यह ही होची एही खंडगिरी पीठर महात्म्य, यह ही होची साधु सन्थंकर महात्म्य। केते सुंदर भाव में अलौकिकतार दृश्य, सर्वजीवे नारायण सदृश किभली भाव में निज पिलांठू अधिक स्नेह देउछंती छोट घोड़ाटी को छुआ बाबा, ताहा आपण माने सीधासळख देखि पारुछंती।